ໄດ້ມາເຫັນກັບຕາຂອງຕົວເອງແລ້ວພີ່ນ້ອງ. ໄດ້ເຫັນກັບຕາກັບຄລິບທີ່ບ່າວພິມໄດ້ໄປສ່ອງມາເຍອະມາກທຸກຄົນ. ເປັນຂໍ້ສົງໄສທີ່ບ່າວພິມທຳຄລິບມານານກ່ຽວກັບເສັ້ນທາງປະເທດໄທ, ຖະໜົນຂອງປະເທດໄທວ່າເປັນຫຍັງ ທຳໄມຖະໜົນປະເທດໄທເຖິງສະອາດສວຍງາມ, ໄມ່ມີຂະຍົງຂະຫຍະ, ໄມ່ມີຝຸ່ນນະທຸກຄົນ. ມື້ນີ້ວັນນີ້ໄດ້ຄຳຕອບແລ້ວຈ້າທຸກຄົນ. ການທຳຄວາມສະອາດຂອງຄົນໄທຢູ່ທີ່ປະເທດໄທໃນເສັ້ນທາງຕ່າງໆ ຕ້ອງມີການລ້າງແບບນີ້ທຸກວັນເລີຍແມ່ນບໍ່ທຸກຄົນ? ເຂົາຕ້ອງລ້າງແບບນີ້ທຸກວັນເລີຍຈິງໆໃຊ່ໄໝ? ທຳໄມແບບ ໂອ້ໂຫ ຂະຫຍັນກັນຂະໜາດນີ້ທຸກຄົນ. ແລ້ວກໍບໍ່ແປກເລີຍວ່າເປັນຫຍັງມັນຕ້ອງສະອາດຂະໜາດນີ້ທຸກຄົນ. ເພາະວ່າບ່າວພິມໄດ້ເຫັນແລ້ວທຸກຄົນ, ເສັ້ນທາງຂອງປະເທດໄທແຕ່ລະສາຍ, ແຕ່ລະເສັ້ນແຕ່ລະສາຍຢູ່ທີ່ໃນຕົວເມືອງຫັ້ນນະ ມັນສະອາດຢູ່ຕະຫຼອດ ເພາະວ່າເຂົາລວມໃຈກັນທຳແບບນີ້ນີ້ເອງ. ລວມໃຈກັນຈິງໆທຸກຄົນ. ມາ ຖ້າວ່າບໍ່ເຊື່ອທຸກຄົນໄປດູຄລິບພ້ອມກັນ ແລ້ວກໍໃຫ້ຄຳຕອບບ່າວພິມໄດ້ວ່າເຂົາລ້າງແບບນີ້ກັນທຸກວັນໃຊ່ໄໝ? ມາຢູ່ເສັ້ນແລກທຸກຄົນ, ຖະໜົນເສັ້ນແລກ ບ່າວພິມກໍບໍ່ຮູ້ດອກວ່າຄືຖະໜົນສາຍໄໜເສັ້ນໄໜ, ແຕ່ວ່າຢາກຈະໃຫ້ທຸກຄົນໄດ້ເຫັນວ່ານີ້ຄືການທຳຄວາມສະອາດ ລ້າງຖະໜົນຂອງພີ່ນ້ອງຊາວໄທຢູ່ທີ່ເມືອງໄທນະທຸກຄົນ. ຖືວ່າແບບລ້າງແບບເປັນຈິງເປັນຈັງເລີຍນະທຸກຄົນ. ບ່າວພິມຕ້ອງຂໍບອກຕັ້ງແຕ່ຕົ້ນຄລິບກ່ອນວ່າເປັນຫຍັງຈຶ່ງເອົາຄລິບແບບນີ້ມາໃຫ້ທຸກຄົນດູ ແລ້ວກໍເປັນຫຍັງຕ້ອງທຳຄລິບແບບນີ້ທຸກຄົນ. ເພາະວ່າຖ້າວ່າຈະທຽບຢູ່ທີ່ບ້ານຂອງບ່າວພິມຢູ່ຕອນນີ້ທຸກຄົນ ຈະບໍ່ໄດ້ເຮັດທຳແບບນີ້ນະທຸກຄົນ. ຢ່າງໜ້ອຍກໍພຽງແຄ່ເອົານ້ຳຂົນລົດ ລົດຂົນນ້ຳມາລ້າງແຄ່ນັ້ນທຸກຄົນ. ແຕ່ນີ້ຄືແບບເຂົາລ້າງຂັດແບບຈິງຈັງເລີຍນະ. ມີທັງຟອຍທີ່ວ່າມາພັດມາຂັດ ແລ້ວກໍມີທັງລົດນີ້ທຸກຄົນ, ລົດຂັດຖະໜົນນະທຸກຄົນ, ແລ້ວກໍນ້ຳສີດແຮງສູງແບບນີ້ ພ້ອມກັບກຳລັງແຮງຈາກພີ່ນ້ອງຊາວໄທນີ້ ທີ່ວ່າໃສ່ຊຸດເສື້ອສະທ້ອນນີ້ນະທຸກຄົນ. ແລ້ວກໍລ້າງຂັດໃສ່ຟອຍຂັດແບບຈິງຈັງເລີຍນະທຸກຄົນ, ແລ້ວກໍມີນ້ຳຢາລ້າງທຳຄວາມສະອາດໃຫ້ຖະໜົນດູໃໝ່ຢູ່ຕະຫຼອດນີ້ ສະອາດຢູ່ຕະຫຼອດ. ບາງຄລິບກໍວ່າເປັນການລ້າງຝຸ່ນ PM 2.5 ອອກຈາກພື້ນຂອງຖະໜົນ, ກໍຄືອາດຈະມີຊ່ວງທີ່ແບບຝຸ່ນເຍອະຫັ້ນນະ. ແຕ່ວ່າບາງຄລິບນະທຸກຄົນ ເຂົາກໍວ່າ ນີ້ອາດຈະລ້າງສັບດາລະສອງຄັ້ງ ຫຼືວ່າບາງຄລິບກໍລ້າງເປັນວັນ ທຸກວັນກໍມີ. ມັນເກີນໄປນະທຸກຄົນ ໃຊ່ໄໝ? ຖ້າວ່າຈະລ້າງທຸກວັນ. ແຕ່ວ່າພິມກໍ ໂອ້ໂຫ ຍອມຮັບເລີຍວ່າ ເຂົາທຳແບບຈິງຈັງຈິງໆນະ ຢູ່ທີ່ເມືອງໄທ ການລ້າງຖະໜົນ ແລ້ວກໍເລີຍວ່າເຮັດໃຫ້ຖະໜົນເສັ້ນທາງໃນຕົວເມືອງດູສະອາດຢູ່ຕະຫຼອດ, ບໍ່ມີຝຸ່ນ ບໍ່ມີຂະຍົງຂະຫຍະນະ. ອັນນີ້ກໍອາດຈະແມ່ນເປັນກຸ່ມຂອງເທດສະບານໃຊ່ໄໝທຸກຄົນ? ເທດສະບານເມືອງທີ່ແບບເຂົາລວມໃຈກັນທຳຄວາມສະອາດ. ແຕ່ສິ່ງທີ່ວ່າເຊີໄພຣສ໌ບາງຄລິບນະທຸກຄົນ, ດຽວທຸກຄົນກໍຈະໄດ້ເຫັນພ້ອມບ່າວພິມນະ. ນອກຈາກກຸ່ມຄົນທີ່ວ່າເປັນກຸ່ມຂອງເທດສະບານທີ່ວ່າມີໜ້າທີ່ລ້າງຢູ່ແລ້ວ, ແຕ່ຍັງມີປະຊາຊົນຄົນທົ່ວໄປທຸກຄົນ, ພໍ່ຄ້າແມ່ຄ້າຊາວຂາຍ ເຂົາກໍມາລວມກັນລ້າງ. ອັນນີ້ມັນຄືເປັນສິ່ງທີ່ແບບ ໂອ້ໂຫ ບ່າວພິມວ່າບໍ່ມີປະເທດໃດທີ່ວ່າເຂົາທຳດອກນະ, ມີແຕ່ເມືອງໄທນີ້ແຫຼະທີ່ວ່າລວມໃຈກັນທຳ. ຄົນທຸກຊົນຊັ້ນມາລວມກັນທຳຄວາມສະອາດນີ້, ບັນດົງບັນໄດກໍລ້າງໝົດພີ່ນ້ອງ, ລ້າງທຸກຈຸດທຸກທີ່ນະ, ລ້າງຂັດລ້າງເງົານີ້, ນ້ຳແຮງສູງສີດ ໃຊ້ຟອຍຂູດໆ ພັດໆ ໄປທຸກຄົນ. ນີ້ ແລ້ວກໍມີກຸ່ມທີ່ວ່າໃສ່ເສື້ອເຫຼືອງແບບນີ້ແດ່ນະ ທີ່ເຂົ້າມາຊ່ວຍກັນລ້າງ. ໂອ້ໂຫ ພີ່ນ້ອງ ມັນກໍສົກກະປົກຈິງໆນະທຸກຄົນ. ເຫັນບໍ່? ສັງເກດນ້ຳທີ່ວ່າປ່ຽນເປັນນ້ຳສີດຳ ນ້ຳເປື້ອນ ນ້ຳສົກກະປົກກັນເລີຍ. ມີລົດນ້ຳສີດໃສ່ໃຫ້ຕະຫຼອດເວລານະ. ແລ້ວກໍເຫັນຜົນໄດ້ຈິງເລີຍວ່າຖະໜົນມັນສະອາດຈິງໆນະ, ທັງທາງເດີນ ທາງເທົ້າ ທຸກຢ່າງ. ນີ້ ຈະມີການໂລຍຜົງ ເໝືອນກັບຜົງທີ່ວ່າມັນທຳຄວາມສະອາດພື້ນນະທຸກຄົນ. ຄົນໜຶ່ງໂລຍ ຄົນໜຶ່ງກໍພັດ, ຫຼາຍໆຄົນກໍພັດຊ່ວຍກັນ. ນີ້ ພັດໆ ເຄ່ຍໆ ໂອ້ໂຫ ຄາບສົກກະປົກນີ້ຫາຍໄປເລີຍທຸກຄົນ. ນີ້ຄືຄລິບນີ້ກັນທຸກຄົນ. ເຂົາກໍວ່າເປັນກຸ່ມຊາວບ້ານແດ່ທີ່ວ່າມາຊ່ວຍກັນທຳຄວາມສະອາດນະ, ໃສ່ຊຸດສີສົ້ມນີ້ນະທຸກຄົນ, ຊ່ວຍກັນທຳຄວາມສະອາດ ເພາະວ່າມັນເປັນພື້ນທີ່ທີ່ວ່າຄ່ອນຂ້າງຈະກວ້າງ ແລ້ວກໍເປັນລານທີ່ວ່າກວ້າງຫຼາຍ. ສີດນ້ຳ ແລ້ວກໍໃສ່ນ້ຳຢາເຂົ້າໄປ ແລ້ວກໍຂັດໆໆໆ ເກົາໆ ໃຫ້ມັນສວຍ ໃຫ້ມັນສະອາດ. ເຫັນບໍ່? ຄົນໃສ່ນ້ຳຢາກໍໃສ່ໄປ ເປັນຜົງຢານີ້ແຫຼະ ຢາລ້າງພື້ນນະທຸກຄົນ. ກະວ່າຢູ່ທຸກຄົນ ທີ່ຄືແບບວ່າພິມເຄີຍທຳຄລິບມານະ, ສັງເກດວ່າເສັ້ນທາງຂອງປະເທດໄທ ແລະ ທາງຟຸດບາດຫຍັງກໍຕາມແຕ່ ມັນຈະສວຍງາມຢູ່ຕະຫຼອດນີ້. ຈຸດທີ່ວ່າເປັນຖະໜົນຫຼັກໆ ກໍຈະມີການກວາດມາລວມກັນໄວ້ ແລ້ວກໍຕັກໃສ່ກະສອບນະທຸກຄົນ, ຕັກໃສ່ກະສອບ. ໜ້າຈະແມ່ນເສດຝຸ່ນລະອອງ ແລ້ວກະກວາດແລ້ວ ຕັກເສດຝຸ່ນອອກແລ້ວ ກະຈະມີການເອົາລົດມາສີດນ້ຳຕື່ມບາດໜຶ່ງນີ້. ແລ້ວກະພີ່ນ້ອງຊາວໄທເຫັນບໍ່ທຸກຄົນ ໃສ່ຊຸດທຳມະດາກໍມີນະ ມາຊ່ວຍກັນ ຂັດເກົາຖະໜົນເສັ້ນທາງຂອງບ້ານຂອງເມືອງໃຫ້ມັນສວຍງາມ. ໂອ້ ພີ່ນ້ອງ ບໍ່ແມ່ນທຳຫຼິ້ນໆນະ ທຳຈິງໆຈັງໆເລີຍ ເຫັນບໍ່? ຫຼາຍຄົນແຮງ ມີໜ່ວຍງານລັດແດ່ ເອກະຊົນແດ່ ປະຊາຊົນແດ່ ຊ່ວຍກັນ ແປັບດຽວກໍເສັດນະ. ຜູ້ໃດມີອຸປະກອນກໍເອົາມາຂັດ ມາຖູມາເກົາ. ສັງເກດວ່າໜ້າຈະມີອຸປະກອນສ່ວນຕົວໄດ້ໃຊ້ຢູ່ບ້ານ ເອົາມາຂັດຊ່ວຍ. ນີ້ ຈຸດທີ່ວ່ານັ່ງລໍຖ້າທຸກຄົນ ຈຸດນັ່ງລໍຖ້າລົດເມ ກໍຖືວ່າມີການຂັດທຳຄວາມສະອາດໝົດທຸກຢ່າງ. ໂອ້ໂຫ ນີ້ຄືເມືອງໄທ ແບບເຂົາທຳແບບ ເອົາມາແບບໃຫ້ຄົນອື່ນເຂົາໄດ້ເຫັນນະທຸກຄົນ. ນີ້ຄືຄວາມຕັ້ງໃຈ ຮັກສາບ້ານເມືອງຕົວເອງໃຫ້ມັນດູສວຍງາມຢູ່ຕະຫຼອດ, ລ້າງເສດຝຸ່ນເສດລະອອງ. ນີ້ທັງກາງວັນກາງຄືນທຸກຄົນ, ກາງຄືນກໍຈັບໄມ້ກວາດນະທຸກຄົນ, ຈັບໄມ້ກວາດ ຈັບຟອຍໄປຂັດໄປເກົາ. ຖືວ່າທຳທັງກາງເວັນກາງຄືນກັນເລີຍນະ. ແລ້ວກໍມີລົດເກັບຂະຫຍະມາດ້ວຍ. ນີ້ ຫຼາຍຄົນເລີຍທຸກຄົນ, ຫຼາຍສິບຄົນເລີຍທີ່ວ່າພວກເຂົາພາກັນໄປນະທຸກຄົນ, ເຫັນບໍ່? ແຕ່ລະຄົນກໍຈະມີຄວາມຕັ້ງໃຈທີ່ສຸດນະ. ນີ້ກໍໜ້າຈະແມ່ນສະຖານທີ່ອະນຸສາວະລີທຸກຄົນ. ໂອ້ໂຫ ກອງຂະຫຍະ. ນີ້ກໍ ຄລິບນີ້ໜ້າຈະແມ່ນຫຼັງສົງການນີ້ແຫຼະທຸກຄົນ, ຫຼັງສົງການຈົບແລ້ວກໍມີການໄປອະນາໄມບາງພື້ນທີ່ຫັ້ນນະ, ເຂົາກໍຈະຊ່ວຍກັນທຸກຄົນ. ນີ້ ໃສ່ເສື້ອໃສ່ຊຸດຄົບກັນເລີຍນະ. ນີ້ກໍເປັນສີສັນໃນຊ່ວງນີ້ທຸກຄົນ, ຖືວ່າມີຫຼາຍຈຸດກັນເລີຍທີ່ວ່າພິມໃຫ້ດູ. ອັນນີ້ກໍເປັນຖະໜົນເຂົ້າສານທຸກຄົນ. ຖະໜົນເຂົ້າສານກໍມີການທຳຄວາມສະອາດນະ. ມີລົດນ້ຳມາສີດໃຫ້, ພີ່ນ້ອງປະຊາຊົນຢູ່ໃກ້ຄຽງກໍມາຊ່ວຍລ້າງຖະໜົນໃຫ້ມັນສວຍງາມ ເໝືອນກັບໜ້າບ້ານທີ່ວ່າຢູ່ໃນບ້ານຂອງຕົວເອງ ໃນຮົ້ວຂອງຕົວເອງເລີຍນະ, ເຂົາທຳຄວາມສະອາດ. ນອກຈາກນັ້ນທຸກຄົນ ຕົ້ນໄມ້ກໍມີການລ້າງທຸກຢ່າງ, ລ້າງຝຸ່ນລະອອງ ຝຸ່ນ PM ອອກນະ, ຂັດພື້ນ ຖູພື້ນ. ຕົ້ນໄມ້ທີ່ວ່າຢູ່ຂ້າງທາງ ຢູ່ເທິງຟຸດບາດ ກໍມີການຂັດ ມີການສີດນ້ຳລ້າງໃບໄມ້ໃຫ້ສົດຊື່ນ ໃຫ້ສວຍງາມກັນທຸກຄົນ, ເຫັນບໍ່? ເຂົາຈະຂັດເປັນຈິງເປັນຈັງນະທຸກຄົນ, ບໍ່ແມ່ນທຳແບບທຳຖິ້ມທຳຂວ້າງນະ, ບໍ່ແມ່ນນະທຸກຄົນ. ນີ້ຄືແບບຊ່ວຍກັນລ້າງແທ້ໆເລີຍພີ່ນ້ອງ. ນີ້ແຫຼະ ບ່າວພິມໄດ້ຄຳຕອບແລ້ວທຸກຄົນວ່າ ເສັ້ນທາງຂອງປະເທດໄທເປັນຫຍັງມັນຄືວ່າສວຍງາມຢູ່ຕະຫຼອດ, ກໍຄືເຂົາທຳກັນເຖິງຂະໜາດນີ້ນະ, ໃຊ້ລົດມາສີດ ແລ້ວກໍໃຊ້ນ້ຳຢາມາໂລຍໃສ່ ແລ້ວກໍຄົນຂັດພັດລົດ ຂັດຖະໜົນ ມາຊ່ວຍອີກຕື່ມນະທຸກຄົນ. ນີ້ ທຳກັນຈົນເຖິງເຢັນເຖິງຄ່ຳກັນແຫຼະທຸກຄົນ, ແຕ່ລະເສັ້ນ ແຕ່ລະສາຍ ແຕ່ລະທີ່. ແຕ່ວ່າໂດຍສ່ວນໃຫຍ່ທີ່ວ່າເຫັນນີ້ກໍຈະເປັນເສັ້ນທາງທີ່ວ່າຢູ່ໃນຕົວເມືອງນະ ທີ່ວ່າເຂົາມີການທຳ, ເພາະວ່າເຂດຊານເມືອງກໍຄົງຈະສະອາດຢູ່ແລ້ວແຫຼະ, ເພາະວ່າມັນກໍບໍ່ຄ່ອຍມີ ອະໄລນະ ເຂົາເອີ້ນບໍ່ມີໝູ່ບ້ານ ກໍມີສິ່ງສົກກະປົກ ມີເສດຂີ້ເຫຍື້ອຫຼາຍ, ແຕ່ວ່າໃນຕົວເມືອງນີ້ຄົນໃຊ້ຊີວິດຫຼາຍ ມັນອາດຈະເປິເປື້ອນ. ຕ້ອງທຳຄວາມສະອາດແບບນີ້ຢູ່ບ່ອຍໆນະ. ຂັດໄປແລ້ວທຸກຄົນ. ໂອ້ໂຫ ໃໝ່ ໃໝ່ກິບ ໃໝ່ກິບເລີຍທຸກຄົນ, ສວຍມາກ. ນີ້ກໍເປັນອີກຕື່ມຫຼາຍຄລິບທີ່ບ່າວພິມຈັດມາໃຫ້ດູທຸກຄົນ, ເພາະວ່າມັນບໍ່ໄດ້ມີພຽງແຄ່ສະຖານທີ່ດຽວນະ, ມີຫຼາກຫຼາຍທີ່ທີ່ວ່າເອົາມາໃຫ້ທຸກຄົນໄດ້ເບິ່ງ. ນີ້ ຕູ້ເຕີຫຍັງເຂົາກໍຂັດໝົດຢູ່ຂ້າງທາງທຸກຄົນ. ມີຫຼາຍຈຸດຫຼາຍເສັ້ນກັນເລີຍ. ຖືວ່າ ເຖິງວ່າມັນອາດຈະບໍ່ເປັນຖະໜົນທີ່ແບບທາງຍ່າງທີ່ແບບໃໝ່ຄືກັບທຳໃໝ່ນະ, ແຕ່ວ່າມັນກໍເຮັດໃຫ້ດູສະອາດໜ້າເດີນຫຼາຍເທົ່າຫຼາຍຂຶ້ນເລີຍແຫຼະ. ຫຼັງຈາກທີ່ທຳຄວາມສະອາດເສັດແບບນີ້ນະ ທຸກຄົນເຫັນບໍ່ ປະຊາຊົນກໍຈະມາຊ່ວຍນະ, ເອົາຟອຍຂັດຢູ່ບ້ານຂອງຕົວເອງນີ້ແຫຼະ ມາຂັດມາຖູມາເກົາ, ແລ້ວກະເທດສະບານເຂົາກໍເອົາລົດມາສີດລ້າງລົງໄປໃນທໍ່ລະບາຍນ້ຳ. ນີ້ໃສ່ນ້ຳຢາຂັດໆ ຈຸດໃດທີ່ມີຄາບເປື້ອນ ຄາບສົກກະປົກນະທຸກຄົນ. ບໍ່ຄ່ອຍມີນະທຸກຄົນ, ຢູ່ບ່ອນອື່ນ ບ່າວພິມຂໍບອກເລີຍວ່າ ຄືຢູ່ຕ່າງປະເທດຄືກັນ. ສ່ວນຫຼາຍເຂົາກໍໃສ່ແບບມີໜ່ວຍງານສະເພາະໃຊ່ໄໝ, ແຕ່ວ່ານີ້ເມືອງໄທເຂົາຈະມີປະຊາຊົນມາຊ່ວຍດ້ວຍ. ນີ້ຄືແບບເປັນສິ່ງທີ່ວ່າບ່າວພິມຢາກຈະທຳຄລິບນະທຸກຄົນ, ແລ້ວກໍມັນດູສະອາດຢູ່ຕະຫຼອດນະ ຖະໜົນຂອງເມືອງໄທ ເພາະວ່າເຂົາໃຊ້ວິທີນີ້ນີ້ເອງ. ນອກຈາກນັ້ນກໍຍັງມີລົດນະທຸກຄົນ, ລົດທີ່ແບບທັນສະໄໝຊ່ວຍຂັດເກົາ ຂັດເງົາຂອງຖະໜົນ ພື້ນຖະໜົນໃຫ້ກັບມາມີຊີວິດຊີວາສວຍງາມຄືເກົ່າ ເໝືອນກັບຖະໜົນເສັ້ນໃໝ່ສາຍໃໝ່ທຸກຄົນ. ນີ້ແຫຼະຄືເຫດຜົນທີ່ບ່າວພິມຢາກຈະທຳຄລິບທຸກຄົນ, ເພາະວ່າຫາກະຮູ້ໄຂຂໍ້ຂ້ອງໃຈໃຫ້ກັບຕົວເອງ ວ່າຖະໜົນຂອງປະເທດໄທແບບມັນສວຍງາມຫັ້ນນະທຸກຄົນ, ກໍເພາະວ່າເຂົາທຳຄວາມສະອາດລວມກັນແບບນີ້ເປັນປະຈຳ. ບໍ່ຮູ້ວ່າສັບດາໜຶ່ງທຳກີ່ຄັ້ງທຸກຄົນ, ບໍ່ຮູ້ວ່າເດືອນໜຶ່ງເຂົາທຳກີ່ຄັ້ງນະທຸກຄົນ. ຂອບຄຸນຫຼາຍໆທຸກຄົນ. ຄລິບໃໝ່ ປີໃໝ່ຟ້າໃໝ່ຄືເກົ່າຫັ້ນແຫຼະນະ. ຈັ່ງໃດກໍຂໍໃຫ້ທຸກຄົນໂຊກດີ, ຊ່ວຍດູຄລິບຂອງບ່າວພິມ ຂໍໃຫ້ທຸກຄົນສຸຂະພາບຮ່າງກາຍແຂງແຮງ ທຸກຄົນຊ່ວຍດູໂຄສະນາໃຫ້ແດ່ເດີ. ຊ່ວງນີ້ກໍຍອດຕົກຊະເຫຼືອເກີນທຸກຄົນ. ເຈີກັນຄລິບຕໍ່ໄປເດີ. ບາຍບາຍພີ່ນ້ອງ.